ສະຫວັດດີຄັບ ກິນສົ້ມຕຳຄືເກົ່າຄືເດີມ ເພີ່ມເຕີມບໍ່ມີຫຍັງ ເພາະວ່າແຖວນີ້ບໍ່ມີຂອງກິນ ກໍເລີຍກິນຂອງເກົ່າໆນີ້ແຫຼະ. ຮ້ານຂາຍບໍ່ຫຼາຍ ກິນຄົນດຽວ. ອັນນີ້ຕັບຍ່າງ 15 ບາດ. ກິນແຕ່ຂອງເດີມໆນີ້ແຫຼະ ມັນຊິເຮັດຄລິບໄປນັ້ນໄປນີ້ ແຕ່ບໍ່ມີເວລາ ເລີຍເຮັດຄລິບກິນແບບນີ້ແຫຼະ ກິນຂອງເກົ່າໆແບບນີ້ແຫຼະ ເພາະວ່າເຮົາເຮັດງານ 12 ຊົ່ວໂມງ ບໍ່ຄ່ອຍມີເວລາ. ບໍ່ແມ່ນວ່າບໍ່ຄ່ອຍມີຕັງ ບໍ່ມີເວລາເດ້ ເຮັດງານ 12 ຊົ່ວໂມງ. ເອົາ ຊ່ຳນີ້ແຫຼະ ໄປກິນເຂົ້າກ່ອນ. ຢ່າລືມກົດຕິດຕາມໃຫ້ແດ່ເດີ ເພື່ອເຮົາມີເວລາເຮົາຊິເຮັດຄລິບດີໆດອກ ແຕ່ຕອນນີ້ບໍ່ມີເວລາ.